ଇମା ନିଜ ପୁରେ ଥାଇ ଜାଣିଲେ ଦୂତୀ ବାହାରିଲେ। ଏନ୍ତା ଛିଟିଆଟା ମୋରଟା ଗଠାବୁ ତ। ତୁଇ କାଁ ସୋର ପାଇବୁ? ବେପରାନ ମାଇଜି ମୁଇଁ, ଏବର ମାଇଜି ନାଇଁ ସେ। ନା ରେ ନାତି। ତୋରଟା ଅଝେଇ ଦେଇଥିଲେ ବି ରହିଥିସି ମୁଇଁ ଜାଣି। ମାମୁଁ ଗୋ, ଇମା ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପୀରତି। ଏମା ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଏମା ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଇମା ସର୍ବେ ମହାଚନ୍ତି କୃଷ୍ଣ ମାୟାରେ କରିଣ ଗୃହ ବେପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟେ। ଆରେ ମୋର ଇସ୍ପାତ ଗାଡ଼ି ଯେନ୍। ଦୂତିକାକୁ ଦେଖି ଆନନ୍ଦ ମୁରଲୀଧର। ନା ଗା ସାଇଲର ବାପା। ଇଟା କିଏ ଗୋ ପିଲା? ହଏ। ହେଁ? କାଣା? ଦାଁତ ପୁରା ଝାଡୁ? କେନ୍ ବାବୁ? ହେତେ ସାଇଜର ନମ୍ବର ଚପଲ ବି ଲାଗସି କେଁ ମ୍ୟାନେଜର କେ? ମୋର ଛୁଆଟା ହେଟା। ଓହୋ, ତମ ଛୁଆଟା। ଏ ବୁଆ। ଇଟା ସେ ବାବୁ ଯେନ୍ କହୁଥିଲି ଯେ। ଇଟା ସେ ପିଲା। ହଁ, ଇଟା, ଇଟା। ହଏ ବଏ। ତୋର ଆଁଖି ହେ ଇଟା କି ପଥର ବାଜିଛେ ଯେ, ହଏ ଇଟା ବି ସେଟା ବାବୁ ବୋଲଛୁ। ନିଜେ ବୋଲବାରଟା ଭୁଲି ଗଲି। ହଁ, ଆର୍ ଇଟା ବୋଲଛେ ଭକୁଆ ନାଇଁ ତ। ଇଟା କୃଷ୍ଣ। ହଁ, ସେ ଲିପଷ୍ଟିକ ଲଗଉ କୃଷ୍ଣ ଇଟା। ତୋର ମୁହଁ ଲାଜ ନାଇଁ ରେ, ବଡ କଲିଆ ମୁଆଁ। ହେ ଦେଖ, ଫେର କର୍ଣ୍ଣଫୁଲ ବି କୃଷ୍ଣ ପିନ୍ଧିଛେ। ଏ ମା ଗୋ। ଇଟା ସେ କୃଷ୍ଣ। ଇଟା ଫେର ମଙ୍ଗଳସୂତ୍ର। ବାহ। ହେନ୍ତା ବି ତାର ଆଁଠୁକେ ଦେଖ, ଲିପଷ୍ଟିକ ଲଗେଇଛେ କି ନାଇଁ? ହେନ୍ତା କୃଷ୍ଣ ମାନକେ ଦେଖୁ ସେ ଟ୍ରେନ। ଏ, ହେ ଆଁଠୁରେ ବି ଲିପଷ୍ଟିକ ଲଗାସନ୍? ଭକୁଆ ନା, ସତରେ ବୋଲି ଥାପଡ଼ି ପିଟି ଯାଉଛେ। ଶୁନୁଛୁ କି ନାଇଁ ବେ? ଭକୁଆ, ହେ ଆଁଠୁରେ ଲିପଷ୍ଟିକ ଲଗାସନ୍ କାଁ ବୋଲଛେ, ଶୁନୁଛୁ କି ନାଇଁ? ଆଁଠୁରେ ଲିପଷ୍ଟିକ ଲଗେଇଛୁ ବୋଲେ କେତେବେଲେ ଆଁଠୁ କୁତା ମାରଲେ ବି ଛାଲ ନାଇଁ ଛାଡ଼େ। ହଁ, ହେନ୍ତା କାଏଁ? ଆଗୋ ପିଲା, ଆଗୋ ମାମୁଁ, ଇଟା କାନୁ? ହେ ଦିନେ ତ ଦେଖିଥିନି ମା, ଛୁଆ ଥିଲେ ଗୋ, ଆଜ୍ ଏଡ଼େ ହେଇଗଲେ କେ? ଏ ବୁଆଇ, ଜିନିଷ ଖାଉଛେ ଆରୁ। ମା, କାଁ ଜିନିଷ ଖାଉଛେ? ଏଇ ତ କଦଳୀ ଖାଉଛେ, ଲାଲ କରି କଦଳୀ। ହେଁ? କଦଳୀ ଖାଉଛେ। ହେନ୍ତା କେଁ? କାନୁ! ଓ! ଏ ଭଗବାନ, ମୁଇଁ ମରି ଯାରେ ବୁଢ଼ୀ ମେଜି, ଦେଖ ତରେ ପିଲାକେ ଚିହ୍ନା ନାଇଁ ପଉଛେ ମୋର୍ ଧନ ରେ। କେଡ଼େ କଥା ହେଲା ଧନ, ଏତେ ରାତି ମତେ ଡାକ ଦେଇଛ ମୋର୍ ଗୁସିଆ ରେ, ମୋର୍ ଡାଲଖିଆ ହାତୀ, ଆର୍ ଗା। ମୋର୍ କସା ଗିନା, ମୋର୍ କସା ଗରିଆ, ଆର୍ ଥରେ। ମୋର୍ କସା ଥାଲି। ହଁ, ହେଲା ଗୋ। ମୋର୍ ହଗରି ଗଲୁ। ହଏ ରେ ବାବୁ, ମୋର୍ କସାର ଗଡୁ, ମୋର୍ ଥାଲି, ମୋର୍ ସୁନା, ମୋର୍ ରୂପା ସବୁ ବୋଇଲେ। ଆରେ ହଗରି ଗଡୁ ବୋଲଛନ୍ ମତେ। କାଁ ବୋଇଲୁ? ହଗରି ଗଡୁ ବୋଇଲେ ଯେନ୍ ଟିକେ ବେଲ ବୁଡ଼ିଆ ଗଡୁ ନାଇଁ ଧରଲେ ଯିବା। ହଏ ରେ, ତତେ ହେଡ଼େ ବୁଢ଼ା ଶଳା ନୁଏତ ପଡ଼ିଛି ଶୁନି ପାଇବା। ଜନମ ନେ ରେ ଶଲା ସାଙ୍ଗେ ଯିବୁ। ଭକୁଆ ନାଇଁ ତ। ଆଗୋ। ହଁ। ବୁଦ୍ଧି 2 ଟଙ୍କା ଖୁଆବୁ ତାକେ। ହଏ, ବୁଦ୍ଧି ବୁଦ୍ଧା ପାଇବା କା? ପିଲାକେ ଚାଟୁଥିଲୁ ଯେ କେନ୍ତା ଲାଗଲା? ଏ ବୁଆ ତିନ୍ ପୁର ଦେଖଲା ଏନ୍ତା ଲାଗଲା। ହେନ୍ତା କେ? କେତେ ଗେଲେ ପଚରଉଛେ, ଦାଁତ ଦେଖେଇ ଦେଲା, କେନ୍ତା ଲାଗଲା? ଗୁଟେ କାମ କରନି କେ? କାଁ କାମ କରମି? ମୁଇଁ ବି ଟିକେ ଚାଟି ଦେଖସି। ଖା ଦେ ମୋର୍ ଗଜା ମୁହଁ। କାଁ ହେଲା ଯେ? ମାରି ଦେବି ପିତେ ଯେ ନାକ ସିକନ ବୁତ୍ କର ବାହାରି ଯିବା। ନାଇଁ ଗୋ, ହିନିସ୍ତା ହେବା, ନାଇଁ ହେନ୍ତା କରବ। ମୋର୍ କୁହା ମଳି ଉପର କେ ଲଦି ହେଇଯାଉଛି ଗୋ, ତୋର ଥୁକ ଥୁକା ଛିଟ କରସି। ଆଗୋ କାନୁ ଗୋ। ଓ! ଆଗୋ କିମ୍ପାଇ ଡାକିଲ ମତେ ମା? ହରେ। ନାଇଁ, ଆର୍ ତୋର ପେଟ କେ ଆର୍ ମଜା। ଭକୁଆ, ନାଇଁ ତ। ଦେଖ ଗୋ ବୁଆ, ହାଁ? ନା ରେ, ଗାଡ଼ି ନାଇଁ ଆଇଲା ବେଲକେ ଯେନ୍ ଗାନା ନାଇଁ, ତୋର ପୁରା ଘୁସିଲା, ମୁଇଁ ଗାଏ ବଜାସି। ତମେ କହୁଥିଲେ। ହଏ। ଇ ବେମରିଆ ସବୁ ସୋର ପହୁଛେ। ହଏ, ହଏ, ହଏ। ହଏ ଗୋ। ଆଗୋ କିମ୍ପାଇ ଡାକିଲ ମତେ ମା? ଦୂତିକା, ଦୂତିକା ବୋଲି ମା। ଆହେ ରଜା ମୋର ବହନ ମାଲି ମାଇ, ଆହେ ରଜା ମୋର ସୁନା ଥାଲି। ଓ କିରତି ମାନମି। ଛାଡ଼ି ଅଇଲି ରେ ରଜା ମୁଇଁ, ଛାଡ଼ି ଅଇଲି ରେ ବାପ। ଓ! ଆଗୋ କିଏ ବାବ ହେଲା କହ ମା। ମନରୁ ଯାଉ ସନ୍ଦେହ ବା, ମନରୁ ଯାଉ ସନ୍ଦେହ। ଆଗୋ, ମୁଇଁ କହଲିଟା ତୁମେ ନାଇଁ ଖାଚକିବ। ଏ ଭାଇ, ଜୁର୍ଲା ମାଇଝିକାର ଖାଚକସୁ ବୋଲୁଛ କେଁ? ତମର ଏନ୍ତା ମୁନୁଷକେ ତିନିଟାକେ ବୁଇ ନେମି ଗୋ ବୁଆ, ହେତେ ବଲ୍ ଅଛେ। ନାକେ ଦିଶୁଛେ ଶୁଖଲି ଭେଣି। କାଁଟା? ବଲ୍ ଜହ ଅଛେ, ବଲ୍ ଜହ ଅଛେ। ଏ ପିଲା। ଓ! କଥା ହେଲା ରେ ମୋର୍ ଧନ, ମତେ ଏତେ ରାତି ଡାକ୍ ଦେଇଛ ମୋର୍ ସୁନା, ମୋର୍ ଡାଲଖିଆ ହାତୀ। ତମକେ ମୁଇଁ ଖୁଲି ଖୁଲା କରି କହେମି ଗୋ ମୋର୍ ଧନ। ନାଇଁ, ତତେ ଇ ପିନ୍ଧଲାଟା ଖୁଲମି ବୋଲଛେଁ ଗା ଭକୁଆ, ନାଇଁ ତ। ବାବୁ, ଦୁତି ଗୋ, ମୁଇଁ କାଁ କରି ତମକେ ଡାକିଛେଁ ଯେ ମୁଇଁ କହେମି ବଲ ସୁନା। ଆଗୋ ବୁଆ, କହେଲେ ସୁନା ଜାନମି ଗୋ ବୁଆ, ଝାଡ଼ା ସେ ହଉଛୁ କେ ଚୁର୍ନା ସେ ଯେ। ତତେ ହସା ଲାଗୁଛେ ଗୋ ଦଦା, ତତେ ମୋର୍ ମନ୍ କେ ଯାଏ ନାଇଁ। ଦୁତି ଗୋ, ହେନ୍ତା ହେଲେ ତମକେ କହିଦେମି ମୋର୍ ସୁନା। ଆଗୋ ବୁଆ, କହେଲେ ସୁନା ଜାନମି ଗୋ ବୁଆ। ହେ, ମତେ କାଁ ହେଇଛେ ଯେ ମୁଇଁ କହିଦେମି ତମକେ। କହ ଗୋ, କହ। ହେ ଦୁତି ଗୋ, ଆଜି ଭେଟିଛେ ସପନ। ଉଠ ଗୋ ମୋର୍ ସୁନା। ଏ ରାନୀ ରେ, ଆଜି ଦେଖିଛେ ସପନ। ହଇ, ଆମେ କଥା ହେଲା ବଲକେ ସେ ମଝାକେ ଆଉଛି ଦେଖ। ହେ ଦୁତି ଗୋ, ଆଜି ଭେଟିଛେ ସପନ। ଯେ କେନ୍ତା ଆର୍ ଆଇଲୁ କେଁ? ହେ ସପନର ସୁନ୍ଦରୀ ସପନେ ଆଲା ଦୁତି ଗୋ। ଏ ବା, କେନ୍ତା ହେଲା ଗୋ? କେନ୍ତା ହେଲା ବୁଲଛ? ହେ ଦୁତି ଗୋ, ଆଜି ଭେଟିଛେ ସପନ। ଏ ବା, କାନ୍ଦୁଛେ କେରେ? ହେ ରାନୀ ରେ, ଆଜି ଦେଖିଛେ ସପନ। କାକେ? ବୁଆ, ଏଡ଼କି ବୁଢ଼ା ପିଲାକେ ମୁଇଁ କେନ୍ତା ସମ୍ଭଲେ ପାରମି? ଦୁତି ଗୋ, ଏ ସପନର ସୁରେ ହେ, ଏ କଦମର ତଲେ ରେ, ଏ ଜନେ ଚୁରାଇ ନେଲା ମୋର୍ ମନ। ଦୁତି ଗୋ, ଆଗୋ ସପନର ସୁରେ ହେ, କଦମର ତଲେ ରେ, ଏ ଜନେ ଚୁରାଇ ନେଲା ମୋର୍ ମନ। ଏ ଦୁତି ଗୋ, ରାନୀ ରେ, ତତେ କହୁଛେ ମୋର୍ ମଝାକେ ତମେ ନାଇଁ ଆସବ। ସତରେ ମୋର୍ ଦୁତି ବୋଲୁଛେ। ହେ ଦୁତି ଗୋ, ଆଜି ଭେଟିଛେ ସପନ। ଏ ରାନୀ ରେ, ଆଜି ଦେଖିଛେ ସପନ। ଦୁତି ଗୋ, କେତେବେଲେ ବଲ? କେତେବେଲେ ଗୋ ବୁଆ? ଇ ଦିନର ଦୁଇପହରେ ମୁଇଁ ଦେଖିଛେ ସପନ। ଦିନ ବେଲିଆ? ହଁ। ଆଜ୍ ନାଇଁ ଗୋ ଲଜଉଛ ଆର୍ ଫଟା ଢୋଲ କେ ବଜଉଛ। କାଁ ହେଲା? ଦିନ ବେଲିଆ ସପନ ଦେଖୁଛ। ଏ ଦୁତି ଗୋ, ଆଜି ଭେଟିଛେ ସପନ। ଏ ରାନୀ ରେ, ଆଜି ଦେଖିଛେ ସପନ। ଦୂତୀ ଗୋ। ଏ ବୁଆ, ତତେ ଦେଖିକରି ମତେ କେନ୍ତା ଲାଗୁଛେ? ଏ ବୁଆ, ରହ, ରହ, ରହ। ଯା, ଏଇ ଶୁନ୍। କମିଟି ବାଲାକେ ଯା ଗୋ, ଶୁନ୍ ରେ ବାବା। କମିଟି ବାଲାକେ ଯା, ଚିନି 20 ଟଙ୍କାର ମାଗି ଆନବୁ। କମିଟି ବାଲା ଚାଉଲ ପଠେଇ ଦେଲେ ନା, କ୍ୱେଶ୍ଚନ ଆସୁ ଦେଖି କରି। କେନ୍ ଆଡ଼େ ଯମୁ ରେ, କେନ୍ ଆଡ଼େ ନେସୁ ରେ ଥୋ ତ। ପୁଛି ହେବା ଆସୁ। ଆର୍ ମତେ ନେଇ ଦେନ, ହଁ। ବାବୁରେ, ସେଇ ଝରଣା ବାଘ, ଦୂତୀ ଏବଂ କୃଷ୍ଣ କୋଳାରେ କେତେ କେତେ ଟଙ୍କା ପ୍ରଦାନ କରିଛନ୍ତି, ବୋଲ ଆନନ୍ଦ ଏକବାର। ତାଙ୍କରି ଚଲା ପଥରେ ପୁଷ୍ପ ବୃଷ୍ଟି ହୋ, ବୋଲ ଆନନ୍ଦ ଏକବାର। ସରସ୍ୱତୀ ମା ଗଣେଶ ତାଙ୍କର କଣ୍ଠେ ବସିଥାନ୍ତୁ, ବୋଲ ଆନନ୍ଦ ଏକବାର। ହରି ବୋଲ। ବାବୁରେ, ଏ ଦୂତୀ ଗୋ, ଆଜି ଭେଟିଛେ ସପନ। ହେ ରାନୀ ରେ, ଆଜି ଦେଖିଛେ ସପନ। ଇ ସପନ ସୁରେ କଦମର ତଲେ ଗୋ, ଏ ଜନେ ଚୁରେଇ ନେଲା ମୋର୍ ମନ। ହେ ସପନ ସୁରେ ଇ କଦମର ତଲେ ରେ, ଜନେ ଚୁରେଇ ନେଲା ମୋର୍ ମନ। ଏ ରାନୀ ଗୋ, ଏ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ରାନୀ ରେ, ଆଜି ଦେଖିଛେ ସପନ। ଦୂତୀ ଗୋ। ଆଗୋ ଦୂତୀ, ମତେ କେନ୍ତା କେନ୍ତା ଯେ ଲାଗି ଯାଉଛେ। କେନ୍ତା ଲାଗୁଛେ କହ, ମେଡିସିନ ଦେମି। ତମେ କେବୁ ଡକ୍ଟର ହେଇଛ ଯେ ମେଡିସିନ ଦେବ? ଆମର ବାବୁର ବୁଆକେ ଚୁର୍ନା ହେଇଥିଲା ଯେ ଗୋଟେ ପାନେ ସରେଇ ଦେନି। ଦୂତୀ ଗୋ, ଆର୍ କେନ୍ତା ହେଇଛେ ଜାନିଛ? କେନ୍ତା ହେଲା ଗୋ? ଆଗୋ ସପନର ସୁନ୍ଦରୀ, ସପନେ ଆଇଲା, ବଏଲା ମୋର୍ ମଝାର କୁଲେ। ପିଆଜ ନାଇଁ ଗୋ ମୋର୍ ପିଆଜ। ବାବୁରେ, ହେଟା ସତେ? ହଏ, ହେଟା ସୁନ୍ଦରୀ ଅଛ ଯେ ତୁମେ ଆସିକିରି ମୋର୍ ମଝା କୁଲେ ବସି ଦଉଛ। ଚ କାଁ ଘୁଗୁର ପଲା ନୋ, କାଇଁ ଭବାନୀପାଟଣା ତକ୍ ମୋର୍ ମୁହଁକେ ଦେଖଲେ ଯାବରନ୍ ଖାସ। ଦୂତୀ ଗୋ, ଉଠ ମୋର୍ ସୁନା। ତୁମକେ ମୋର୍ ମଝାର କୁଲେ ବସ ବଇନି କେଁ? ସପନର ସୁରେ ସେ ମୋର୍ ରାଧା ମାଇ ଦିନର ଦୁଇ ପହରେ ଦେଖିଥିନି ଯେ ଆଇଲେ ଆର୍ ମୋର୍ ମଝାର କୁଲେ ବସଲେ। ଆର୍ ତମକେ ଆସ ମୋର୍ ମଝାର କୁଲେ ବସ ବଇନି କେଁ? ମୁଇଁ ଯେ ଗୁଆ ମତେ ବସ। ଏରେ ମୋର୍ ସୁନ୍ଦରୀ। ଲଟ କର ବସି ଦଉଛେ। ବାବୁରେ, ଆଗୋ ସପନର ସୁନ୍ଦରୀ, ଏ ସପନେ ଆଇଲା, ଏ ବଏଲା ମୋର୍ ମଝାର କୁଲେ। ଏ କଥା ପଦେ ହେଲା, ହେ ଲାଡ଼ ଗେଲ କଲା, ଆର୍ ଚୁମା ଯୁଡ଼େ ଦେଲା ଗାଲେ। ମତେ କେନ୍ତା କେନ୍ତା ଯେ ଲାଗଲା। ସତେ ଗୋ, ଇଟା ସତେ ସତେ ଲେଖେନ୍ ଲାଗିଗଲା ମତେ। କେନ୍ତା ଲାଗଲା? ହଁ। ତତେ କେନ୍ତା ଲାଗଲା ଗୋ ପିଲା? ତତେ? ମତେ ଲେସମ ହେଲା ବାଗିର୍ ଲାଗଲା। କାଁ ହେଲା? ଲସମ ହେଲା ବାଗିର୍ ଲାଗଲା। ବାବୁରେ, ଦୂତୀ ଗୋ। ଆଗୋ ସପନର ସୁନ୍ଦରୀ ସପନେ ଆଇଲା, ବଏଲା ମୋର୍ ମଝାର କୁଲେ। ଆର୍ କଥା ପଦେ ହେଲା, ଲାଡ଼ ଗେଲ କଲା, ଚୁମା ଯୁଡ଼େ ଦେଲା ଗାଲେ। ଆର୍ କଥା ପଦେ ହେଲା, ଲାଡ଼ ଗେଲ କଲା, ଚୁମା ଯୁଡ଼େ ଦେଲା ଗାଲେ। ଇ ତାର୍ କଥାରୁ ଝରୁଛେ ମହୁ କି ମିଠା ଯେ, ହେନ୍ତା ବୁଝ କାଁ ତୁମେ? ସେ ତାର୍ କଥା ଦୁଇ ପଦ୍ ଯେନ୍ କହେଲେ, ସେନେ ମହୁ କି ମିଠା ଯେନ୍ ଝରୁଥାଏ ଯେ, ମତେ ସେଟା ଦେଖିକରି ମତେ ପାଗଲ ଲାଗି ଯାଉଛେ। ପିଲା ବରା ବୁରି ହେଲାନ, ରକତ ବସି ଜହନି ପିଟି ହ। ରଗ ବୁଆ ପଇସା ଆଇଛେ। ଯାର ପଇସା ତାର। ହଉ ଆଜ୍ଞା, ମାର, ମାର, ମାର। ହଁ, ହଁ, ମାର, ମାର। ହଁ, ଦୂତୀ କେନ୍ ବିହା ହେଇଥିଲା? ହାଁ? ଓହୋ, କାର ଠାନୁ ଟୁକେଲ ପିଲା ପାଇଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ହଉ ଆଜ୍ଞା, ମାର, ମାର, ମାର। ଆଜ୍ଞା, ଆଜ୍ଞା। ଦୂତୀ ଗୋ, ଆଜି ଭେଟିଛେ ସପନ, ଇ ସପନର ସୁରେ ମୁଇଁ ଯମୁନାର କୂଲେ ଗୋ, ଜନେ ଚୁରେଇ ନେଲା ମୋର୍ ମନ। ଦୂତୀ ଗୋ। ଏ ରାନୀ ରେ, ଆଜି ଭେଟିଛେ ସପନ, ଇ ସପନର ସୁରେ ଇ କଦମର ତଲେ ରେ ଜନେ ଚୁରେଇ ନେଲା ମୋର୍ ମନ। ଦୂତୀ ଗୋ, ରାନୀ ରେ। ହେ ଧନ ରେ, ଆଜି ଭେଟିଛେ ସପନ। ଦୂତୀ ଗୋ, ଆର୍ କେନ୍ତା ହେଇଥିଲା ଜାନିଛ? କେନ୍ତା ହେଲା ଗୋ? ଆଗୋ ଏନ୍ତା ଶାଢ଼ୀ ଗୁଟେ ଆର୍ ପିନ୍ଧିଥିଲା ଧନ, ଦିହେଁ ଯାଉଥିଲା ମିଶି। ହେଟା ମୁଇଁ ତ ଟିକଟକ୍ ବନଉଥିଲି। ଆଁ? ଟିକଟକ୍ ବନଉଥିଲି। ତୁମେ? ତୁମେ ହେ ରାଧା ଲେଖେନ୍ ସୁନ୍ଦରୀ ହେବ? ମୋର୍ ମୁହଁକେ ଦେଖ, ହେତାର ମୁହଁକେ ଦେଖ। ବାବୁରେ, ରାଧାଂ ଦିବ୍ୟଂ ରୂପଂ ସୁକନକ ତଡ଼ିତଂ ଚମ୍ପକ ସ୍ୱର୍ଣ୍ଣକାନ୍ତି କଙ୍କକୋକିଳନାଦଂ ସୁମଧୁର ସୁଚିର ବାକ୍ୟଂ ରାଧା ସୁବାକ୍ୟଂ ଭଙ୍ଗ ଭଙ୍ଗ ଭଙ୍କାରନାଦଂ ଭମରୟଂ ତେ ଭମରା ଦିବ୍ୟଂ ମଞ୍ଚରୀ ପାଦଂ ଝଙ୍ଗ ଝଙ୍ଗ ଝଙ୍କାରନାଦଂ ଝଟଠଣମ ରସନା ମଞ୍ଜାତୁ ରାଧା ନିକୁଞ୍ଜେ। ସେହି ଗୋପପୁରେ ରାଧାକେ ଛାଡ଼ିଦେଲେ ଆର୍ କିହେ ମୋର୍ ସୁନ୍ଦରୀ ନାଇଁ ଗୋ ମୋର୍ ଧନ। ଆର୍ ଗୁଟେ କଥା ଦେଖିଛ? ଆର୍ କାଣା ଗୋ? ରାଧା ଯେନ୍ ଗାଧି ଯାଏସନ୍, ସେ ଯମୁନା କୂଲେ ଯେନ୍ ପଥରଟେ ନାଇଁ ପଡ଼ିଛେ, ହେନେ ଯେନ୍ ରେଡ଼ି ଯେନ୍ ନି ରେସନ୍, ହେ ପଥରର ସରି ତୁମେ ନାଇଁ ହୋ। ଆର୍ ରାଧାକେ ମୁଇଁ ସୁନ୍ଦରୀ ବୋଲିକରି କହୁଛେଁ। ଆଗ କଥା ଶୁନ ଗୋ, କଥା ଶୁନ। ନାକ୍ ଦେଖ ତ ରେ ବାବୁ। ହଏ ରେ, ଟୁଙ୍ଗ ସିନା ମଲମଲାସି, ହେ ନାକ୍ ବି ମଲମଲାସି। ଦେଖ, ଦୁତିଟା ଦେଖ। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର ଦିହ ଯାଉଥିଲା ମିଶି। କଥା ପଦେ ହୋଇ ଚାଲିଗଲା ଯେ ମୁଇଁ ଏନେ କାନ୍ଦୁଥାଏ କାଏଁ ବସି। ସତେ କାନ୍ଦୁଛେ କେଁ? କାନ୍ଦମି ବୁଝି ଯା କି ପାନି ଟିକେ ନାଇଁ ବାହାରବା। ନେ କାନ୍ଦ, ନେ କାନ୍ଦ, ଲିଆ ଘିନି ଦେମି, ଉଠ। ଟିକେ ଦେ। ବାବୁରେ, ସେ ରାଧା ମାଇ କେନ୍ତା କଲେ ଜାନଛୁ? କେନ୍ତା କଲେ? ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥନ୍, ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲେ ଯେ ତାର ଦିହେ ପୁରା ସବୁ ମିଶି ଯାଉଥିଲା। ହେଁ? ସେନେ ଆଇଲେ ଆର୍ ମତେ କଥା ପଦେ କହିଲେ ଯେ ଆର୍ ପଲେଇ ଗଲେ ଯେ ମୁଇଁ ଦେଖା ନି ପାଇନି ଯେ, ସେନେ ମୁଇଁ କେଡ଼େ କଲବଲ କରି କାନ୍ଦୁଥାଏ। ବିଆ ପରା ହେଲା ନ ହେ, କେ। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର ଦିହେ ଯାଉଥିଲା ମିଶି। ଆଗୋ କଥା ପଦେ ହେଇ ଚାଲିଗଲା ଯେ ମୁଇଁ ସେନେ କାନ୍ଦୁଥିନି କାଏଁ ବସି। ଆଗୋ ବିପିନ ବୋଲୁଛେ ତାକେ ନି ପାଏଲେ, ତାକେ ନି ପାଏଲେ ଗୋ, ତାକେ ନି ପାଏଲେ। ଦୁତି ଗୋ, ମୁଇଁ କେନ୍ତା କରମି ଜାନିଛ? କେନ୍ତା କରବ? ଏ ମୁଇଁ ତ କାନ୍ଦୁଥିମି ରାତି ଦିନ। ଏ ବୁଆ, ମକେ ହେଲେ ନେ, ମକେ ହେଲେ ନେ। ସୁନ୍ଦରୀ, ତମକେ ନେମି। କାଁ ହେଲା ଗୋ? ବାବୁରେ, ଯାର ମନ ଯେନ୍ ଠାନେ ରସେ, ହେ ମଲି ଫୁଲ ଫୁଲ ବାସେ। ଥାଏତ ନାଇଁ ତ। ହେ ଦୁତି ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଦେଖିଛେ ସପନ। କି ଦୁତି ସଜନୀ। ହଁ। ରାଧାଙ୍କର ସ୍ୱପ୍ନର କଥାକୁ ଶ୍ରୀକୃଷ୍ଣ ଯୋଉ ଦୂତୀ ଆଗରେ ସୁନ୍ଦର ଭାବରେ ବର୍ଣ୍ଣନା କରୁଛନ୍ତି, ସତେ ଅବା ସ୍ୱପ୍ନ ସାକାରରେ ପରିଣତ କଲା ପରି। ଏଥିରେ ମନମୁଗ୍ଧ ହୋଇ ଡଙ୍ଗରିଗୁଡ଼ାର ହୀରା ଦୂତୀ ଏବଂ କୃଷ୍ଣଙ୍କୁ 20 ଗୋଟି ଟଙ୍କା ପୁରସ୍କୃତ କରୁଛନ୍ତି। କୃଷ୍ଣଙ୍କୁ ଏକ ଅନୁରୋଧ, ରାଧାକୃଷ୍ଣଙ୍କର ଭଜନ, ଜଣାଣ କିମ୍ବା ଶ୍ଲୋକ ମାଧ୍ୟମରେ ଏକ ସୁଆଶୀର୍ବାଦ ଦେବେ। ଦୂତୀ ଗୋ, ସେ ଆଜ୍ଞା ଗୁଟେ ଆସିକରି କେଡ଼େ ସୁନ୍ଦର କଥାଟେ କହିକରି ଯାଇଛନ୍। ସେ ଆଜ୍ଞାଙ୍କୁ, ବାବୁରେ, ସେଇ ଆଜ୍ଞାକୁ ଭଗବାନ ନିରାକାର 120 ବର୍ଷ ପରମା ଆୟୁଷ ଦିଅନ୍ତୁ ବୋଲ ଆନନ୍ଦେ କବାର। ହରି ହରି ବୋଲ। ତାଙ୍କରି ଚଲା ପଥରେ ପୁଷ୍ପ ବୃଷ୍ଟି ହଉ ବୋଲ ଆନନ୍ଦେ କବାର। ହରି ବୋଲ। ବାବୁରେ, ଆର୍ କାଣା ହେଇଛେ? ଗୁଟେ କଥା, ଏତେ କଥା ନାଇଁ କହନ, ଆମର ଦୂତୀ ହେଇଥିଲେ। ଦବଡ଼ି ଦବଡ଼ି, ଦବଡ଼ି ଦବଡ଼ି ଯାଏସନ୍। କେତେବେଲୁ ଯାଏତେନ? ତତେ କେନ୍ତା ଲାଗୁଛେ? ହଁ। ତତେ କେନ୍ତା ଲାଗୁଛେ? ତତେ ନେଟି ବାଗି ଲାଗଲା? ମତେ ଗୁଟେ ସ୍ୱର୍ଗର ଗୁଟେ ଅପସରୀ ଲେଖେ ଲାଗୁଛେ। ଗୁଟେ କଥା ରେ ବାବୁ, ଆମର ଦୂତୀକେ ପ୍ରଶ୍ନଟେ ପଚାରି ଦେଖମା। ଯେ କି ସେ ଆଜ୍ଞା ଆସିକିରି କହିଥିଲେ, ଛୁଆ ପିଲା, ଛୁଆ ପିଲା କାର ଆଡୁ ପାଇଥିଲୁ? ସେ ଛୁଆ ପିଲା ନା କାଁ କାଁ ନା? ଇଟା ପ୍ରଶ୍ନ କରିକରି ସେମାନେ ଆଜ୍ଞା ଯାଇଛନ୍। ହଁ, ଆମେ ପଚରେଇ ଦେମା। ବାବୁରେ, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, କହ ତୋର ଜନ୍ମ କର୍ମର ରୀତି ଗୋ, କେଉଁ ଗ୍ରାମେ ତୋର ଘର? ଆଗୋ ଏ ସଭା ମଧ୍ୟରେ ମୋର ବୁଝାଇ କହିଲେ, ଆଗୋ ଏ ସଭା ମଧ୍ୟରେ ଗୋ ବୁଝାଇ କହିଲେ, ଶୁଣିବେ ପଣ୍ଡିତ ନର ଗୋ ସୁକା ମୁହିଁ। କାଁ ମୁହିଁ? ସୁକା ମୁହିଁ। ହଁ, ଭାଇ, ସୁନ୍ଦରୀ ମୁହିଁ। ଆଗୋ, ମୋର୍ ସୁନା, ତମକେ ସୁନ୍ଦରୀ ମୁହିଁ ବଇନି ମୋର୍ ଧନ। ହଏ ଗୋ, ନାଇଁ, ମୁଇଁ ଜାନିଛେଁ ପୁରା ସବୁ ସମାନଟା ମୋର୍ ଦୂତୀ। ହଁ। ବାବୁରେ, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, କହ ତୋର ଜନ୍ମ କର୍ମର ରୀତି ଗୋ, କେଉଁ ଗ୍ରାମେ ତୋର ଘର? ଆଗୋ ଏ ସଭା ମଧ୍ୟରେ ମୋର ବୁଝାଇ କହିଲେ। ଆଚ୍ଛା, ଆଚ୍ଛା। ଶୁଣିବେ ପଣ୍ଡିତ ନର ଗୋ ଛେଟକି ମୁହିଁ। କାଁ ବଇନି ବେ? ଆଚ୍ଛା। ହଏ। ହଁ, ସୁନ୍ଦର। ଏ, ଗନ୍ଦ୍ରି ବୋଲୁଛେ, ମୁଇଁ ଏନ୍ତା ବାସୁଛେ ଯେ ମତେ ଚାଟି ଗୁଡ଼ଉଛେ, ତୁଇ କାଣା କରବୁ? ଏ, ଖାଇବେ। ଶୁଣିବେ ପଣ୍ଡିତ ନର ଗୋ ଦୂତିକା, କେ ଅଟେ ତୋ ମାତା ପିତା। ବାବୁରେ, ଗୁଟେ କଥା, ଇ କଥା ଦୂତୀ କହେବେ। ଆର୍ ଗୁଟେ କଥା, ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, ଛୁଆ ପିଲା ନାମ କହିବ ବାଛି ଗୋ, କାହାର ରସୁ କେତୋଟି ସୁତ ତୁମ୍ଭ ଗର୍ଭରେ ଗୋ ହେଲେ ସମ୍ଭୂତ ଗୋ, ଏ କଥା କହ ବୁଝାଇ। ଏ କଥା କହ ବୁଝାଇ ଗୋ ସଜନୀ, ଶୁଣିବେ ପଣ୍ଡିତ ଭାଇ ରେ। ହଏ କି ଦୂତୀ ସଜନୀ, ତୁମେ ଇ କଥା କହେବ ମୋର୍ ସୁନା? ହଁ। ହେଥିର୍ ଲାଗି ମତେ ଡାକିଛ। ନାଇଁ ଗୋ, ଆମର ଦୂତୀ ହେଲେ ସତେ ମୋର କାହ୍ନୁ, ସତେ ମୋର ରଜା, ତୁମେ ଏନ୍ତା ବିପଦରେ ପଡ଼ିଛ କାଁ ବୋଲିକରି ଦୌଡ଼ି ଦୌଡ଼ି ଯାଏତେ ନ। ହଁ ଦେ ମୋର ଗଜା ମୁହଁ। ଆଜିକାଲି କଲି ଯୁଗେ କଲି କାଲ, ଡେଢ଼ ଶଶୁର ମଲେ ଭାଇ ବରାଣ। ଧରମ ମୁଡ଼େ ଠେଙ୍ଗା, ଧରମ ପାଏନ୍ ଦଉଥିନି ଯେ, ଇ ଗାଁ ଲୋକ ମୋର ମଠିଆକେ ଫଟେଇ ଦେଲେ ଇ ଛକେ। ସତେ କାଁ ଗୋ? ହେଥିର୍ ଲାଗି ହେ ବେପାର ଛାଡ଼ି ଦେନି ନ, ପିଲା ଫେର୍ ମତେ ଡାକଲେ ଆର୍ ଫେର୍ ପସନ୍ଦ କରୁଛନ୍। ତମକେ ପସନ୍ଦ କନି କାଁ? କାଁ ସେ? ସେ ମୋର ସୁନ୍ଦରୀ ରାଧା ମାଇକେ ଆନିଦେବ ବୋଲିକି ସିନା କହେନୁ, ଆର୍ ତମକେ ପସନ୍ଦ କନି କାଁ? ଏବେ ପସନ୍ଦ କଲ ଯେ? ତମକେ କେନା ପସନ୍ଦ କନି ଅଛେ? ଏବେ କହେଲ ଯେ, କହେଲ ଯେ। କାଁ ବଇନି ଯେ? କହିଦେବ କାଁ, କାଣା ବଏଲ ଯେ? ବାବୁରେ, ହେଟା ତମକେ ଘାଏ କହି ଦେଖସି ବଇନି ହେଟା। ହଁ। ଯେ ପିଲା ଯେନ୍ଟା ପଚରେଛେ କହିଦେମି। ମୋର୍ ଦୁଇଟା ଛୁଆର୍ ନାଁ ଆଗଲି କହି ଦଉଛେ, ପିଲା ଶୁନ ସିନେ। ବାବୁ, ତୁଇ ଗୁଟେ ଭେଲଟା ବେ। ଜାନିଛେ ନି ଦେଖବା। କିଏ ଜାନିଛେ? ହେଟା ଦୂତୀ। ଦୂତୀ? ହଁ। ସବୁ ଜାନିଛେ ବୋଲଛୁ। ଆର୍ ନି ଜାନି। ଡରେଇଛେ, ଡରେଇଛେ, କଥା ବାକେ ରହ। ହେନ୍ତା କାଏଁ? ହଁ। ହଉ, ଠିକ୍। କହିଦେମି। ହଁ। ଏ ମା ଦୂତୀକା ବୋଇଲେ ନନ୍ଦ ଦୁଲାଲ, ମାତା ପିତା ନାମ ଗିରସ୍ତ ମତେ ପୁଛା କଲ। ଆଗୋ ବିଶେଖ ଅଟଇ ମୋହର ପିତା। ଆଚ୍ଛା, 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 ଆଚ୍ଛା। ଆଗୋ ଶାରଦା ଅଟନ୍ତି ମୋହର ମାତା, ଭୈରବ ମୋହର ପତି। ଆଚ୍ଛା। ମୁଇଁ ହିଙ୍ଗୁଲା ଗ୍ରାମରେ ଗୋ ଜନ୍ମିଲି ସେଠାରେ। ଆଚ୍ଛା, ଆଚ୍ଛା। ମୁଇଁ ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ହଁ, ହଁ। ତୁମ ପାଦ ତଲେ ଭକ୍ତି ଦୀନବନ୍ଧୁ। ଯୁଗେ ଯୁଗେ ଥାଉ ମତି। ଆଗୋ କାହ୍ନୁ। ହଁ, ହଁ, ହଁ। ଜନମ ହେଲେ ହିଙ୍ଗୁଲା ଗ୍ରାମରେ ମୁଇଁ ଜନ୍ମ ହେଇଛି। ହଁ, ଆଚ୍ଛା, ଆଚ୍ଛା, ଆଚ୍ଛା। ହଁ। ହେଲେ ମତେ ଦୂତୀ ବୋଲି କିଏ ନାଁ ଦେଇଥିଲା? କିଏ ନାମ ଦେଇଥିଲା? ଆଗୋ ଦୂତୀ ବୋଲି ନାମ ମତେ ଦେଲେ ରାଧିକା, ମୁଇଁ ତ୍ରେତୟା ଯୁଗରେ ଗୋ ସୁବର୍ଣ୍ଣର ସୀତା। ଆଚ୍ଛା, ଆଚ୍ଛା। ଆଗୋ ଅଶ୍ୱମେଧ ଯଜ୍ଞ ଶେଷରେ ରାମ, ଅଶ୍ୱମେଧ ଯଜ୍ଞ ଶେଷରେ ରାମ ଆନନ୍ଦ ଚଲିଲେ ବୈକୁଣ୍ଠ ଧାମ ଗୋ, ଶାପ ଦେଇ ଚଲିଗଲେ। ଆଚ୍ଛା, ଆଚ୍ଛା। ଆଗୋ ମୁଇଁ ସେ ଅଟଇ ସୁବର୍ଣ୍ଣ ପିତୁଲା। ତୁମେ ସେ ସୁବର୍ଣ୍ଣ ପିତୁଲା। ମୁଇଁ ସେ ସୁନାର ପିତୁଲା। ହଁ। ଆଗୋ ମୁଇଁ ସେ ଅଟଇ ସୁବର୍ଣ୍ଣ ପିତୁଲା। ଆଚ୍ଛା, ଆଚ୍ଛା। ତରଙ୍ଗ ସଙ୍ଗ ଥିଲା ନନ୍ଦର ବଲା। ମତେ ଯୁଡ଼େ ପିଲା ହେଲା। ତରଙ୍ଗ ସଙ୍ଗ ଥିଲା ନନ୍ଦର ବଲା। ମତେ ଯୁଡ଼େ ପିଲା ହେଲା। ବାବୁରେ, ଯୁଡ଼େ ପିଲା ବୋଲେ ନାଇଁ ହେଇପାରେ। କେନ୍ତା କରି ହେଇଥିଲା? ହଏରେ, ରାଧା ସାଙ୍ଗେ ସିନା ରମଣ କରିଥିଲେ କୃଷ୍ଣ ଭଗବାନ। ଇ ଦୂତୀ ସାଙ୍ଗେ କେନ୍ତା କରି ରମଣ କଲେ ଯେ ଯୁଡ଼େ ପିଲା ହେ? ଦୂତୀ, ତମେ କାଣା କାହାକେ ତମେ ମଲାବ କାଁ ଗୋ? ହଁ, ମୁରୁଷ କଥା ବି କହେବେ ଆଜ୍ଞା। ହଁ। ଆହା, ପିଲା କହୁଛନ୍, ରାଧା କୃଷ୍ଣ ତ ଭେଟ ହେଇଥିଲେ ବୋଲି କହୁଛନ୍। ହଁ। ଫେର୍ ଦୂତୀ କୃଷ୍ଣ କେନ୍ତା କର ଭେଟ କେନ୍ତା କରି ଭେଟ ହେଲେ? ଦୁଇଟା ଛୁଆ ହେଲା ବୋଲୁଛନ୍। ହଁ। ତରଙ୍ଗ ସଙ୍ଗ ଥିଲା ନନ୍ଦର ବଲା। ମତେ ଯୁଡ଼େ ପିଲା ହେଲା। ଆଗୋ କାହ୍ନୁ ଗୋ। ଓ! ଠିକ୍ କଥା ପଦେ କହୁଛ। ହଁ। ମୁଇଁ ତ ବୟସରେ ଦେଖଲେ ବୁଢ଼ା ବୁଢ଼ୀ ଲୋକ୍। ହଏ। ତୁମେ ତ ଛୁଆ ଅଛ। ହଁ। ଇ ବୁଢ଼ୀ ସାଙ୍ଗେ ଇ ପିଲାର କେନ୍ତା କର ପ୍ରୀତି ହେଇଛେ? ଆଚ୍ଛା, ଆଚ୍ଛା। ଲୋକର ବି ଡାଉଟ କ୍ଲିୟର। ହଁ, ସେ କଥା କହ। କହେମି? ହଁ। ଆଗୋ ପିଲା ଗୋ। ଆଗୋ ଗୋପପୁରେ ଦିନେ ରାଧିକା। ଆଚ୍ଛା। ତାଙ୍କର ପାଶେ ଡାକିଲେ। ହଁ, ହଁ, ହଁ। ଯେମନ୍ତ ପ୍ରକାରେ ଦୂତୀ ଗୋ କୃଷ୍ଣ ଆଣ ବୋଇଲେ। ତାଙ୍କର ପାଶେ ଡାକିଲେ, ଯେମନ୍ତ ପ୍ରକାରେ ଏ ଦୂତୀ ଗୋ କୃଷ୍ଣ ଆଣ ବୋଇଲେ। ଯେନ୍ ଆଗୋ ମାମୁଁ, ଦିନେ କୃଷ୍ଣଙ୍କର ମୋହନ ମୁରଲୀ ସୁର ଶୁନିକରି ରାଧା ପୁରା ବିଛ ବାଇରି ହେଇଗଲେ। ଆଚ୍ଛା। ହେତକେ କାଣା କଲେ ଜାନିଛ? କାଣା କଲେ? ମତେ ଡାକଲେ ଆର୍ କହେଲେ, ମକର କୃଷ୍ଣକେ ଟିକେ ଭେଟେଇ ଦିଅ, ତାର୍ ମୁହଁ ଦେଖିଲେ ଅରନ୍ ଖାଇବି, ନାଇଁ ହେଲେ ମରିଯିବି ବଏଲେ। ଆଚ୍ଛା, ଆଚ୍ଛା। ହେଲେ ତୁମେ ତ ଜାନିଥ ମୁଇଁ କେନ୍ତା ମାହେକିନା? ଯେନ ପଏସା ବେଲେ ହାତେ ଜିଭ୍ ଲମାସି। ହେତକେ ପଏସା ପତର ଦେବ ବୋଲେ ପିଲାନିକେ ଯିମି ବଏନି। ହେତକେ ରାଧା କାଣା କଲେ? ଆଗ ଗଳାରୁ ଯେ କାଢ଼ି ଦେଲେ ମା ସୁବର୍ଣ୍ଣ ହାର, ପାଦରେ ବାନ୍ଧି ଦେଲେ ଗୋ ବାଜେଣୀ ନୂପୁର। ଆଗୋ ରାଧା ବେଶରେ ଦେଖ ରାଧା ଗୋ ମତେ ସଜାଇ ଦେଲେ, ଯେମନ୍ତ ପ୍ରକାରେ ଏ ଦୂତୀ ଗୋ କୃଷ୍ଣ ଆଣ ବୋଇଲେ। ଆଗୋ ରାଧା ବେଶ ଧରି ଗେହ୍ଲା ଗୋ ଗଲି ଶ୍ରୀକୃଷ୍ଣର ପାଶ, କଦମ୍ବର ତଲେ ଥିଲା ଗୋ ଗେହ୍ଲା ମୋର ନନ୍ଦ ଜାତ। ଯେତେବେଲେ ରାଧାଙ୍କର ବସ୍ତ୍ର ପିନ୍ଧି ଦେଇଛେଁ, ହଁ। ମୁଇଁ ଗୁଟେ ରାଧା ଏନ୍ତା ଦିଶୁଛେଁ। ଆଚ୍ଛା, ଆଚ୍ଛା। ତୁମେ ଗୁଟେ ରାଧା ଲେଖେନ୍ ଦିଶିଲ। ହଁ। ରାଧାଙ୍କର ଅଳଙ୍କାର ସବୁ ଯେତେବେଲେ ଲଗେଇ ଦେଲ, ହଏ, ହଏ। ତୁମେ ଗୁଟେ ବି ରାଧା ଲେଖେନ୍ ଦିଶିଲ। ହଁ, ମୁଇଁ ଗୁଟେ ରାଧା ଏନ୍ତା ଦିଶୁଛେଁ। ହଁ, ସେନୁ କେନ୍ତା ହେଲା? କେନ୍ତା ହେଲା? କେନ୍ତା ହେଲା? ଥିଲ କଦମ ତଲେ। ହଁ, ହଁ। ମୁଇଁ ଯେନ୍ତା ତୁମର ପାସକେ ଯାଇଛେଁ। ହଏ। ଆଗୋ ରାଧା ବୋଲି ତୁମେ କାହ୍ନୁ ଗୋ ମତେ ଛୁଇଣ ଦେଲ, ତେଣୁ ଗର୍ଭବତୀ କଲି ଗୋ ଗେହ୍ଲା ନନ୍ଦର ସୁତ। ସେଇ କଦମ୍ବ ବୃକ୍ଷ ତଲେ ଦୂତୀ ଏବଂ କୃଷ୍ଣଙ୍କର ଭେଟ ଘାଟ ହେଇଥିଲା। ଏଣୁ କରି ଦୂତୀ କୃଷ୍ଣଙ୍କ ବ୍ରହ୍ମରୁ ଦୁଇଟା ଛୁଆ ଜନ୍ମ କଲେ ଦୂତୀ। ହେଁ? ଯେତେବେଲେ ଗର୍ଭ ସମ୍ପୂର୍ଣ୍ଣ ହେଇଗଲା, ଛୁଆ ଯେତେବେଲେ ପ୍ରସବ କନି, ଯେତେବେଲେ ବୁଦ୍ଧି ସୁଦ୍ଧି ଜାନଲା, ଛୁଆକେ କେନକେ ପଠାଲି ଜାନିଛ? କେନକେ ପଠାନି? କେନକେ ପଠାଲ? ହେଁ? ଗୁଟେ କନ୍ୟା ହେଲା ଖଲ୍ୟକାର, ହଁ। ଆର୍ ଗୁଟେ କନ୍ୟା ହେଲା ଉଦ୍ଧବ। ଉଦ୍ଧବ। ଆଗ ଉଦ୍ଧବକୁ ପଠାଇଲି ଗୋ ପଦ୍ମାବତୀର ପୁର, ସ୍ୱର୍ଗପୁରେ ଯାଇଥିଲେ ଗୋ ଗେହ୍ଲା ମୋର ଚକ୍ରଧର। ଆଗୋ କାହ୍ନୁ ଗୋ, ବଡ଼ ପର ହେଲେ, ସ୍ୱର୍ଗପୁରେ ଗୁଟେ ପଣ୍ଡିତ ହେଇକରି ଇନ୍ଦ୍ରଙ୍କର ଭୁବନେ ରହିଲେ। ରହିଲେ। ଆର୍ ଗୁଟେ କେନକେ ଗଲେ? ହେ ତ ମତେ ବୁଢ଼ା ଲାଗ ବୁଆ। ହଁ, ସେମାନେ କାଁ କଲେ? କଥା ସୁନା କଲା ଗୋ ପିଲା, କଥା ସୁନା କଲା। ହଏ, ତମକେ କାଁ କଥା ସୁନା କଲେ? ହଁ। ଆଗୋ ପାଣ୍ଡବକୁ ମାରିବି ବୋଲି ଦୁର୍ଯ୍ୟୋଧନ ଭାବିଲା, ଯଉ ଶାଳ ଘର ଏକ ଗୋ ଗେହ୍ଲା ତିଆରି କଲା। ହଁ, ହଁ। ଆର୍ ଧନ ସମ୍ପତ୍ତି ଖାଇବି ବୋଲି ଦୁର୍ଯ୍ୟୋଧନ ରାଜା ଭାବିଥିଲା। ହଁ। ଆର୍ ଖାଣ୍ଡବ ବନରେ ଗୁଟେ ଘର ତିଆରି କରିଥିଲା। ଘର ତିଆରି କରିଥିଲା। ସେ ଘରେ ପଞ୍ଚୁ ପାଣ୍ଡବକେ ସମାବି ଆର୍ ମାରିଦେବି ବୋଲିକରି ଭାବିଥିଲା। ହଁ। ସେନୁ କାଣା କରିଥିଲା? ଇ କଥାକେ ଶ୍ରୀକୃଷ୍ଣ ଏବଂ ବିଦୁର ଜାଣିଥିଲେ। ଜାନଲେ। ବିଦୁର ଯାଇକରି ମୋର୍ ଛୁଆକେ ନେଇଥିଲେ। ହଁ। ଆର୍ ସେ ଖାଣ୍ଡବ ବନରେ କହିଥିଲେ। ଆଚ୍ଛା, କାଁ ବୋଲି? ଇନୁ ଗୁଟେ ଗାତ କୁଡ଼ବ ଯେ। ହଁ। ଇ ପଞ୍ଚୁ ପାଣ୍ଡବେ ପଲାବେ ବୋଲି କରି। ପଲାବେ ବୋଇଲେ, ହଁ। ହଁ। ସେଇ ଖାଣ୍ଡବ ବନରେ ବିବର ଖୋଲିଲେ। ହଁ, ହଁ। ସେଇ ଖାଣ୍ଡବ ବନରେ ବିବର ଖୋଲିଲେ। ଆଚ୍ଛା। ପାଣ୍ଡବଙ୍କ ରକ୍ଷାକାରୀ ଗିରିଧାରୀ ଖାଣ୍ଡବ ବନରେ ରହି। ଆଗୋ କାହ୍ନୁ। ବାବୁରେ, ଗୁଟେ କଥା, ଯଦି ସେମାନେ ବିବର, ବିବର ଅର୍ଥ ହଉଛେ ଗୁଟେ ପୋଳ, ସେମାନେ ଯଦି ଖୁଲିଛନ୍, ଖୁଲଲେ ତ ଖୁଲଲେ, ହେଲେ ସେ ମାଟ୍ କେଆଡ଼େ ନେଇକରି ଫିକିଥିଲେ? ଯଦି ସେ ମାଟ୍‌କେ ଯଦି ଦୁର୍ଯ୍ୟୋଧନ ଦେଖିଦେବା, ଇଟା କିଏ ଖୁଲିଛେ ବୋଲିକରି ଗୁଟେ ସେନେ କଥା କହେବେ। ହଁ, ହଁ। ବୋଲେ ସେ ମାଟ୍ କେନକେ ଫିକିଥିଲେ? ହେ ମାଟ୍‌କେ ତ ଗୋ ବୁଆ, ଢୁଲିଆର ବୁଆ ଘର ବନାଲା ଯେ ନେଲା ପାଟିଛେ। ହେଟା ତୁମେ ହେଆଡ଼େ କହେବ ବର୍ଷନା। ହଁ। ଆଗୋ ପିଲା। ହଁ। କଥା ପଦେ ହେତେବେଲେ ଶୁନିଥିନି। ହଁ। ଯେ ତୁମକେ ମୁଇଁ ପେଣ୍ଟିଂ ରୁମରେ ଥିନି ଆର୍ କହୁଥିଲେ। ହଁ। ଭାଜି ଶାଗ ମିର୍ଚା ଗୋଟେ ଆର୍ ଆଁଖ ମାରି ଦେଲେ ମାଇଝି ଗୋଟେ ବୋଲି। ହଁ। ହେ। ଯେତେବେଲେ ସେ ଗାତରେ ପଲାଲେ ପଞ୍ଚୁ ପାଣ୍ଡବ। ଆଚ୍ଛା। ପଲେଇ କରି ଦ୍ରୁପଦ ରାଜା ଏରିଆକେ ପଲେଇ ଗଲେ। ହଁ, ହଁ, ହଁ। ପାଣ୍ଡବ। ହଁ। ଦ୍ରୁପଦ ରାଜା ତାଙ୍କର ଝିଅକେ, ହଁ, ସ୍ୱୟଂବର ରଚିଥିଲେ। ହଁ। ସ୍ୱୟଂବର ରଚିଥିଲେ ଯେ, ହଁ, ଗୋଟେ ମାଛ ଗୋଟେ ଛାତ ଉପରେ ଲଗେଇଥିଲେ। ଲଗେଇଥିଲେ। ହେ ମାଛର ଆଁଖକେ ଯେ ବିନ୍ଧବା, ହଁ, ସେ ବିହା ହେବା ବୋଲି। ବିହା ହେବା। ଯେତେବେଲେ ପହଞ୍ଚି ପଡଲେ ଅର୍ଜୁନ ମାନେ, ହଁ, ସେ ମାଛର ଆଁଖକେ ବିନ୍ଧଲେ। ଆଚ୍ଛା, ଆଚ୍ଛା। ଆର୍ ଦ୍ରୌପଦୀକେ ନେଇଥିଲେ। ନେଇଥିଲେ। ଇ କଥା କହୁଥିଲେ ଯେ, ହଁ, ଭାଜି ଶାଗ ମିର୍ଚା ଗୋଟେ ଆର୍ ଆଁଖ ମାରିଦେଲେ ମାଇଝି ଗୋଟେ। ମାଇଝି ଗୋଟେ। ମାଛର ଆଁଖକେ ମାରିଦେଲେ। ହଁ, ବୋଲେ ମାଇଝିକେ ଗୋଟେ ଧରି ଆଇଲେ। ହଁ, ହଁ, ଠିକ କଥା। ସେ ମାଟି କେନ୍ କେନ୍ ହେଲା? କହେମି? ହଁ। ଆଗୋ ଦୂତିକା ବୋଇଲେ ମୋହନ ତୁମ ବାମ ଅଙ୍ଗରୁ ଯୁଡ଼େ ଛୁଆ ହେଲା ଜନମ। କାଁ, କାଁ ଏଟା? ତୁମର ବାମ ଅଙ୍ଗରୁ ଦୁଇଟା ଛୁଆ ଜନମ ହେଇଛି। ଆମର ବାମ ଅଙ୍ଗରୁ? ହଁ। ହଁ, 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 କହି ଦେଖ। କହୁଛ। ହଁ, କହି ଦେଖ। ଆଗୋ ଦୂତିକା ବୋଇଲେ ଆଏ ମୋହନ। ହଁ, ହଁ। ତୁମ ବାମ ଅଙ୍ଗରୁ ଯୁଡ଼େ ଛୁଆ ହେଲା ଜନମ। ହଁ, ହଁ। ରକ୍ଷ ଭକ୍ଷ ବୋଲି ଅଟଇ ନାମ। ଆଚ୍ଛା, ଆଚ୍ଛା। ରକ୍ଷ ଯେ ରଖନ୍ତେ, ଭକ୍ଷ ଯେ ଭକନ୍ତେ। ରକ୍ଷ ଯେ ରଖୁଥିଲା। ଆର୍ ଭକ୍ଷ ଯେ ଭକି ଦଉଥିଲେ। ଭକ୍ଷ ଯେ ଭକୁଥିଲା। ହଁ, ହଁ। ସେ ମାଟକେ ସବୁ ଖାଇତେଲ ନଉଥିଲା। ଖାଇ ଦଉଥିଲେ। ରକ୍ଷ ଯେ ସବୁ ଇଆଡ଼େ ରଖି ଆନଲେ, ସେ ଭକ୍ଷଣ ଭକି ନଉଥିଲା। ଆଚ୍ଛା, ଆଚ୍ଛା। ଲାଗି ଦୁର୍ଯ୍ୟୋଧନ ରାଜା ଦେଖା ନାଇଁ ପାଇଲେ। ଦେଖା ନାଇଁ ପାଇଲେ। ଆଗୋ ରକ୍ଷ ଯେ ରଖନ୍ତେ, ଭକ୍ଷ ଯେ ଭକନ୍ତେ। ଆଚ୍ଛା, ଆଚ୍ଛା। ଭାରତେ ପ୍ରମାଣ ଦେଲେ।